ཇུ་ལེ། དེ་རིང་གནས་ཚུལ་ཀུན་ནང་མཉམ་པོ་ང་འཇིགས་མེད་དང་མོ་ཚང་མའི་སང་སྔུན་ལ་གནས་ཚུལ་ཁག་ཆེ་ཀུན། ཀོ་ཝིཌ་19འི་འགོག་ཐབས་སི་ཕི་ཡ་ཐོ་རེས་ནེ་ཕར་ལ་གཟའ་ཉི་མ་རིམ་སེ་གོ་ཞིག་ཁག་ཅན་མན་པ་སྐྱེལ་འདྲེན་དང་ཚོང་ཁང་ཀུན་ཕེ་ཅེས་སི་ཀ་དགག་བྱ་སལ་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་ཀེ་པེགས་བ་ཇེཊ་དི་ནང་ལོགས་གློག་ཤུགས་སི་འཆར་གཞིའི་སྐོར་ལ་བསྐྱར་ཞིབ་མཛད་དེ་ནོག། ཡང་ཀར་གིལ་བི་ཇེ་དི་བས་ཐོ་རེ་རྩིས་མཛད་ཅེས་ཨིན་ནོག། ཡང་དམག་འཐབ་སའི་དཔའ་བོ་ཀུན་ལ་དད་གུས་ཞུ་ཅེས་ཨིན་ནོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཀོ་ཝིཌ་19ནད་ཡམས་འགོག་ཐབས་སི་ཚུལ་ལ་གཟའ་ཉི་མ་རིམ་སེ་སྐྱེལ་འདྲེན་དང་ཁག་ཅན་མན་ཁན་ནི་ཚོང་ཁང་ཀུན་ཕེ་ཅེས་ལ་དགག་བྱ་བཏང་སྟེ་ནོག། འི་སྐོར་ལ་གླེ་རྫོང་དཔོན་ས་ཆེན་ཀུ་མར་རི་བཀའ་ཁྱབ་ཅིག་སྤེལ་ཏེ་ནོག། བཀའ་ཁྱབ་ནང་བཞིན་སྒེར་དང་ཊེག་སི་ཀུན་ལ་སྐྱེལ་འདྲེན་བཏང་ཅེས་སི་དགག་བྱ་བཏང་སྟེ་ཡོད་དེ་ནོག། ཨིན་ན་ཙོགས་ལ་ཚོང་ཁང་ཟ་ཁང་གྲྭ་པ་ཧྲབ་བསྒྲགས་པ་ཀུན་ཕེ་ཅེས་ལའང་དགག་བྱ་སལ་ཏེ་ཡོད་དེ་ནོག། ཁག་ཅན་ཚོང་ཁང་ཚོད་མ་དང་ཁ་ཟས་སི་ཚོང་ཁང་ཇེ་ནེ་རལ་སི་ཊོར་དང་ཀེ་མིསྚ་ཡང་མེ་ཌི་ཀལ་སི་ཊོར་ཀུན་ཕེ་ཅེས་ལ་གནང་བ་སལ་ཏེ་ཡོད་དེ་ནོག། གློག་ཤུགས་ལས་ཁག་གི་ནང་ཕྱི་ལོ་2020དང་21གི་རྒྱུ་ནོར་རི་ལོའི་ཀེ་པེགས་བ་ཇེཊ་ནང་བཞིན་འཆར་གཞི་སྣ་ཚོགས་ཤིག་འགྲུལ་ལེན་ཡོད་ཁན་ནི་སྐོར་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་བསྐྱར་ཞིབ་མཛད་དེ་ནོག། ཚོགས་པའི་ནང་KV66སི་ཚ་དེ་གྲིཌ་ལའིན་སྒམ་ཡུལ་དང་ཁྲོམ་སའི་གནས་ས་ཀུན་གློག་ཤུགས་ལས་ཁུངས་NHPC་པ་ཝར་གྲིཌ་RECPDCL དང་མཉམ་པོ་མཐུད་ཅེས་ཀུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨིན་ན་ཚོགས་པའི་ནང་གཙོ་གཞུང་ངི་སྦྱིན་བདག་ཅོ་ཁན་ནི་འཆར་གཞི་ཀུན་ནི་སྐོར་ལའང་གྲོས་བསྡུར་མཛད་དེ་ནོག། འི་དུས་སྡེ་དཔོན་ནི་འཆར་གཞི་ཀུན་དུས་སི་ཀ་སྒྲུབ་ཅེས་སི་ཕི་ཡ་དུས་ཚོད་སལ་ཏེ་ནོག། ཨིན་ན་ཚོགས་པའི་ནང་སྡེ་དཔོན་ནི་PDDདང་ལ་རེ་ཌར་བརྒྱུད་དེ་ཀེ་པེགས་བ་ཇེཊ་ལག་ལེན་ནི་ནང་ཁྱོང་ངིན་ཡོད་ཁན་ནི་སྐོར་ལ་ལྟ་རྟོག་ཚད་ལེན་མཛད་ཏོག། ཨིན་ཊར་ནེཊ་ཏི་ཞབས་ཏོག་མེད་ཁན་ནི་སྒམ་ཡུལ་ཀུན་ནི་སློབ་གྲྭ་ཁང་ཀུན་ནི་ནང་ཨོཕ་ལའིན་བརྒྱུད་དེ་ཡོན་ཏན་སློབ་སྦྱོང་ངི་སྐོར་ལ་ལ་དྭགས་རང་སྐྱོང་ཚོགས་པའི་ཡོན་ཏན་ནི་འཛིན་སྐྱོང་དཀོན་མཆོག་བསྟན་འཛིན་ནི་ཡོན་ཏན་ལས་ཁུངས་སི་དཔོན་པོ་དང་17,000 ཕི་ཌེ་ཚོགས་པའི་འཐུས་མི་ཀུན་དང་མཉམ་པོ་གྲོས་བསྡུར་མཛད་དེ་ནོག། འི་ཚོགས་པའི་ནང་གཞུང་ངི་སློབ་གྲྭ་ཁང་ཀུན་དང་དགེ་རྒན་ཀུན་17,000 ཕི་ཌེ་ཚོགས་པ་བརྒྱུད་དེ་ཊེབ་ལེཊ་སལ་ཅེས་སི་སྐོར་ལའང་གྲོས་བསྡུར་མཛད་དེ་ནོག། ཡང་ཊེབ་ལེཊ་བརྒྱུད་དེ་ཨོཕ་ལའིན་སློབ་སྦྱོང་སལ་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་སྡེ་དཔོན་གཞོན་པ་ཚེ་རིང་གསང་སྒྲུབ་གཉིས་ཀས་ཀམ་པ་རི་རྒྱབ་པའི་ཀ་གསར་བཞེངས་ཅོ་ཨིན་ཡོད་ཁན་ནི་སོ་ལིཌ་ཝེསྚ་མེ་ནེཇ་མེནྚ་པི་ལན་ནི་གཟིགས་རྟོག་ལེན་ཏེ་ནོག། འི་པི་ལན་བོ་གྲུབ་བིན་ཞིག་དང་ཡོད་དེ་ནོག། ཨིན་ན་དུས་ལ་འགོ་སྐྱོང་གཉིས་ཀས་གསར་བཞེངས་ཅོ་ཨིན་ཡོད་ཁན་ནི་ལས་སྡེ་ཨོ་གསྟ་སི་བདུན་ཞག་དང་པོའི་ནང་གྲུབ་བཅུག་ཅེས་ལ་བཀའ་སྤེལ་ལ་མཛད་དེ་ནོག། ཨིན་ན་ཙོགས་ལ་སྡེ་དཔོན་དང་འཛིན་སྐྱོང་མུམ་ཏཱཛ་ཧུ་སེན་ནི་མི་ཊར་16གི་རིང་ངི་ལྕོག་ལམ་སལ་ཟམ་པ་གསར་བཞེངས་ཅོ་ཨིན་ཡོད་ཁན་ལ་ལྟ་རྟོག་ཚད་ལེན་མཛད་དེ་ནོག། སྡེ་དཔོན་ནི་ཀོན་སི་ཊྲག་ཤན་ཌི་བི་ཇན་ནི་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་དང་ཨིན་ཇི་ནི་ཡར་ཀུན་ལ་ཀོ་ཝིཌ་19ནི་བཞག་སྟེ་ཟམ་པ་གྲུབ་ཅེས་སི་ནང་འགོར་གཞི་སོང་སྟེ་ཡོད་ཁན་འི་ཟམ་པ་བོ་ཨོ་གསྟ་སི་ཟླ་བའི་བདུན་ཞག་དང་པོའི་ནང་གྲུབ་བཅུག་ཅེས་ལ་བཀའ་སྤེལ་ལ་མཛད་ཏོག། ཀར་གིལ་རང་སྐྱོང་ཚོགས་པའི་ཁམས་བདེ་འཛིན་སྐྱོང་མུ་ཧམ་མད་ཨ་ལི་ཅན་དན་དང་ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ངེས་སྟོན་པ་ཌོག་ཊར་ཕུན་ཚོགས་དབང་ཕྱུག་གི་ཀར་གིལ་ལི་ཁམས་བདེ་དཔོན་པོ་ཌོག་ཊར་མུ་ན་ཝར་ཧུ་སེན་ཝ་ཟིར་ཀུན་ནི་པ་ནི་མཁར་དང་ཤར་སྒོ་རེལ་ལྡན་ནི་ཁམས་བདེ་གཙོ་གནས་ཀུན་ནི་གཟིགས་སྐོར་མཛད་དེ་ནོག། འི་དུས་ཁོང་ཀུན་ནི་ཀེ་པེགས་བ་ཇེཊ་2020-21གི་ནང་ལོགས་PHC ཕི་ཡ་ཁང་པ་སོ་མ་གསར་བཞེངས་ཅོ་ཨིན་ཡོད་ཁན་ཀུན་ནི་ལྟ་ཚད་ལེན་མཛད་ཏོག། ཕར་མ་སི་སི་ཕི་ཡ་ཀོ་ཤིས་ཅོས་པིན་ག་གོ་ཝར་མེནཊ་ཨོཕ་ཨིན་ཌི་ཡ་ནི། གོ་ཝར་མེནཊ་ཨོཕ་ཨིན་ཌི་ཡ་ཕར་མ་སི་སི་སང་ལེ་ཝེལ་ཅིག་ཡོག་ག་ཡོད་པ་ཉན་ན་མི་རུག་ཡ་ལེ། སི་ནི་ཡར་ཕར་མ་སི། ད་ཏེ་སི་ཡོ་སི་ཀོ་མུ་ནི་ཊི་ཧེལཐ་ཨོ་ཕི་སར་ཚང་མ་ལ་དྭགས་སི་ནང་ང་ད་སི་ཊཱཕ་ནར་སི་ད་ཚང་ཅེ་ནོག། སི་ཊཱཕ་ནར་སི་དུག་ཡ་ལེ། ལོ་གཉིས་ཚུགས་པ་ཀམ་སེ་ཀམ་325སེན་ཊར་ཞིག་ང་ཏང་ནང་2021-22པའི་ནང་325སེན་ཊར་བོ་ཁོ་རང་ཧེལཐ་ཨ་ཝེར་ནེས་སེན་ཊར་གྱུར་ཅེ་ནོག། ཏེ་བོ་ངེ་ཅེ་ཅོ་སུ་ངེ་ཅོ་སུ་ན་ཀྱང་གོ་ཝར་མེནཊ་ཨོཕ་ཨིན་ཌི་ཡ་ཁོ་རང་ཅོས་ཏེ་ཀ་ཟུག་གི་ཅོ་ནོག་ཅེ་ནོག། ཏེ་བོ་ནི་གོ་ཝར་མེནཊ་ཨི་མ་ཧེལཐ་ཨེན་ཝེལ་ནེས་སེན་ཊར་བོ་དག་ས་གོ་ཝར་མེནཊ་ཨི་མེན་ཨི་ཟུག་པོ་ནོག། ཏེ་བོ་མེད་ན་མ་ན་ཧེལཐ་མེད་ཟེར་ཏེ། ད་ང་ཏང་ལ་དྭགས་སི་དག་ས་ད་ལོ་ང་ཏང་ཊར་གེཊ་པོ་76སེན་ཊར་ཨིན་ནོག་ཡ་ལེ། 76སེན་ཊར་ཨིན་ད་ང་ཡག་མ་15སོང་ཚར་གི་ཨེཌ་ཝར་ཊའིཛ་མེནཊ་ཅོས་ཏེ་ནར་སི་ཚང་མའི་ཕར་མ་སི་ཅིག་ཁང་སྐྱིད་ཡོད་ཡ་ལེ། གླེ་མུ་ནི་སི་པལ་ཀོ་མི་ཊི་ས་ཕའི་ཀར་མ་ཅཱ་རི་ཀུན་ལ་ཁྱིམ་ས་ཀུན་ཀ་ཟུག་ག་ཚིར་ཀ་ནང་བཞིན་ཕེ་ཅེས་ཨིན་ཏེ་སྐོར་ལ་ཉིན་གཅིག་གི་ཨོན་ལའིན་བརྒྱུད་དེ་སྦྱོང་བརྡར་ཞིག་སལ་ཏེ་ནོག། འི་བོ་ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེནཊ་གུ་རུབ་བོ་ཌི་རོགས་དང་མཉམ་པོ་གྲ་སྒྲིག་མཛད་དེ་ནོག། འི་དུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། སྦྱོང་བརྡར་རི་རིང་ལ་ADC་མོ་ཟེས་ཀུན་བཟང་། མུ་ནི་སི་པལ་ཀོ་མི་ཊི་ཁྲི་པ་ཌོག་ཊར་ཡེ་ཤེས་རྣམ་རྒྱལ། ཨེག་ཟི་ཀིའུ་ཊིབ་ཨོ་ཕི་སར་ཨེ་ཇི་ཟར་གར། ཊྲེ་ནི་ཨེག་ཟི་ཀིའུ་ཊིབ་ཨོ་ཕི་སར་བསྟན་འཛིན་རབ་རྒྱས། ལས་སྡེ་གི་ངེས་སྟོན་པ་ཡེ་ཤེས་དོན་གྲུབ་ཀུན་ནང་ཐུགས་ས་མཛད་ཏོག། जो म्युनिसिपल कमेटी के जितने भी वर्कर्स हैं, कितना मेहनत करते हैं, कितना काम करते हैं, सुबह से लेके शाम तक जो काम करते हैं, वो हमारे लोग जो हम जैसे आम पब्लिक हैं, मुझे लगता था कि वो उतना रियलाइज़ नहीं कर पाते हैं। हमें पता है, मुझे, क्योंकि अब मुझे काफ़ी देर डीसी ऑफिस में भी हो गया, आप लोगों के साथ डायरेक्ट इंटरेक्शन करते हैं। ལི་ཀའི་ག་ཐུགས་རྗེ་ཆེ་ཞུ། कि उन्होंने मुझे एक मौका दिया यहाँ पर आप लोगों के सामने। आपसे मिलने का और आप सबको कुछ शब्द बोलने का। लद्दाख के और खासकर लेह को साफ सफाई रखने में आप लोगों का बहुत बड़ा एक योगदान है। सही कहा, किसी ने कोई इतना तवज्जो नहीं दिया, लेकिन आज लेडेक ने एक शुरुआत किया है, तो वाकई में हमारी कोशिश ये रहेगा कि आने वाले दिनों में आप लोगों को काउंसिल की तरफ से भी आपके लिए तवज्जो दिया जाएगा। སྦྱོང་བརྡར་འགོ་འཛུགས་ཆ་སང་སྔོན་ལ་གླེ་ཁྲོམ་སི་ཉེ་འཁོར་རི་གནས་ཀུན་སེ་ནི་ཊའིཛ་ཅོ་མཛད་དེ་ནོག། ཡང་བོ་ཌ་དང་ལེ་ཌེག་གི་ཟུང་འབྲེལ་ལ་སྤེ་རེ་མ་ཤིན་དང་ཕོ་གིང་མ་ཤིན་ཀུན་ནི་ལས་ཚིར་ཀུན་གཟིགས་ར་སྟན་ཏེ་སྟིང་ནེ་མུ་ནི་སི་པལ་ཀ་མི་ཊི་ཡ་སྟད་ད་མཛད་དེ་ནོག། དག་ས་ང་ཏང་གཟིགས་ཏེ་འགྲོ་ཡི་ཀ་ཌེ་མོན་སི་ཊྲེ་ཤན་གཉིས་ང་ཏང་སལ། གཅིག་གཅིག་པོ་སྤེ་རེ་ཡར་ཀའོ་ང་ཏང་ཊྲེག་ཊར་རེ་ཀ། ཏེ་ནེ་གཉིས་པའོ་མི་ཁུར་ཏེ་ཏེ་བོ་ཀ་བ་ཕོ་གིང་ང་ཏང་ཞུ་ཡོད་ཕོ་གིང་མི་ཤིན་ཟེར་ར་ཙོགས། ཏེ་ནེ་འི་གཉིས་ཀ་དག་ས་མི་མང་པོ་ཐུགས་རྒྱུས་ཡོད་འགྲོ། ཏེ་ནེ་ང་ཏང་ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེནཊ་གུ་རུབ་བི་ཨི་ནི་ཤི་ཨེཊ་མཛད་དེ། ཏེ་ནེ་བོ་ཌ་ཟེར་ཁན་བོ་ང་ཏང་བསྟན་འཛིན་ཚེ་འཕེལ་སྐུ་མདུན་ཁོང་ཏེ་ནེ་བོ་ཌའི་རི་ཇི་ནལ་ཌའི་རེག་ཊར་བཞུགས་སེ་ནོག་སའུཐ་ཨེ་ཤི་ཡའི། བེང་ལོར་ལ་ཁོང་ཨོ་ཕིས་ཨིན་ནོག། ཏེ་ནེ་ཁོང་བརྒྱུད་དེ་རྒྱུ་ནོར་ཁོང་བཏང་སྟེ་ཏེ་ནེ་བོ་ཌའི་ཐུ་རུ་ལ་དྭགས་སི་ཐུ་རུ་ཡོ་མུ་ནི་སི་པལ་ལེ་ཡ་དེ་རིང་ཧེནཌ་ཨོ་ཝར་ཅོས་ཏེ་ནོག། འི་མི་ཤིན་གཉིས་ཀའོ་ཅིག་ཅིག་ང་ཞའི་སྤེ་རེ་མི་ཤིན་ཨིན་ནོག། ཅིག་ཅིག་ཕོ་གིང་མི་ཤིན་ཨིན་ནོག། ཀའོ་དམིགས་བསལ་ལེ་ཅོས་ཏེ་ཏེ་ནེ་དང་དེ་རིང་འི་ཀོ་ཝིཌ་19ནི་སི་ཅུ་ཨེ་ཤན་དེ་དུས་པེ་ཀ་ཏེ་ནེ་འི་འོ་ཟོམ་མ་ཁག་ཅན་འདུག་ཟེར་ཏེ་ཏེ་ནེ་ང་ཞའི་པྲོ་ཇེཀ་བརྒྱུད་དེ་ཀ་བོ་ཌ་ཨིན་ནོག། ཇར་མན་ཨོར་ག་ནའི་ཟེ་ཤན་ཏེ་ནེ་ཀའོ་ཧེཌ་ཨོ་ཕིས་པོ་བེང་ལོར་རེ་ཏེ་ཁོང་བརྒྱུད་དེ་ཁོང་ཕ་ནན་སི་མཛད་དེ་ཏེ་ཡུ་ང་ཞའི་ཁྱོངས་ཏེ་ཏེ་ནེ་དེ་རིང་ཨོ་ཕི་ཤལ་ལི་ང་ཞའི་མུ་ནི་སི་པལ་ཀ་མི་ཊི་ཧེནཌ་ཨོ་ཝར་མཛད་དེ་ཅོས་ཏེ་ཨིན་ལེ། ཏེ་ནེ་སྟིང་ཞིན་ཀ་ཟུག་བ་ཌོག་ཊར་ས་ཧེབ་བི་མོལ་ལ་མཛད་ཀ་རུ་གོས་ནང་སུ་བ་གོས་ནང་ཏེ་ནེ་འི་བོའི་ཀ་ན་ཏེ་ནེ་ནད་འབུ་གུན་སད་ཅེས་སི་ན་ཏེན་པ་འི་བོ་མ་ཧྲན་ཏེ་ཕན་ཐོགས་ལེབ་ཅེས་ཨིན། སིགསྠ་ཤེ་ཌུལ་ལི་འདོད་དོན་ནི་སྐོར་ལ་དེ་རིང་གླེ་ནང་ང་རྫོང་ངི་ཀོང་རེས་ཀ་མི་ཊིའི་གཞོན་ནུ་ཡན་ལག་གི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་སིགསྠ་ཤེ་ཌུལ་ལི་དོན་སི་སྐོར་ལ་བཤད་ད་མཛད། ང་ཏང་ཀའོ་ང་ཏང་ལ་དྭགས་ལ་ཏེ་ནེ་ཡུ་ཊི་ཐོབ་པ་ནེ་ཕར་ལ་ང་ཏང་ཏེ་ནེ་ང་ཏང་ར་ཏེ་ནེ་ལ་དྭགས་སི་ཏེ་ནེ་མི་མང་གུན་ནེ་ཐོབ་རིགས་ཐོབ་ཐང་བོ་ཀ་ང་ཏང་ཏེ་ནེ་སེབ་གཱཌ་ཞུ་ཡོད། ང་ཏང་ཏེ་འོ་ན་ཀ་ཡང་ང་ཏང་ཀུ་ཅོ་དང་ཏེ་ནེ་ཡང་ཌིས་ཊྲིག་ཡུཐ་ཀོང་རེས་ཕྱོགས་ནེ་ཏེ་ནེ་ལ་དྭགས་མི་མང་ཡང་ཡོངས་ཀྱི་མདུན་ལ་མཇལ་ཏེ་ང་ཏང་ཚང་མ་ཐུགས་རྒྱུས་ནོག། ཡང་ང་ཏང་ཚང་མ་ཐུགས་རྒྱུས་སུ་ནོག། ཡང་མཁྱེན་མཁྱེན་པ་ཨིན་ནོག། ཏེ་ང་ཏང་སིགསྠ་ཤེ་ཌུལ་ཞུ་ཁན་བོ་ང་ཏང་ཀའོ་ཀོན་སི་ཊི་ཊུ་ཤ་ནལ་སེབ་གཱཌ་བོ་ང་ཏང་ཏེ་ནེ་གོ་ཤེས་ཡོད་ཁན་བོ་ཀའོ་ང་ཏང་ཏེ་ནེ་5th་ཨོ་གསྟ་ང་ཏང་2019ན་ཏེ་ང་ཏང་མོ་དི་ཤཱ་ང་ཏང་གོ་ཝར་མེནཊ་ཏེ་ནེ་ང་ཏང་ཡུ་ཊི་ང་ཏང་ཡུ་ནི་ཡན་ཊེ་རི་ཊོ་རི་ཕོར་ལ་དྭགས་ཟེར་ང་ཏང་ཁོ་ནེ་ཡུ་དར་ཇ་ང་ཏང་བཏང་སྟེ་ཨ་ཏེ་ཐུགས་རྗེ་ཆེ་ཞུ། ལེ་ཀིན་ཕིར་བྷི་ཏེ་ནེ་ཏེ་ང་ཏང་ཡུ་ཊི་ང་ཏང་བཏང་ཅིག་ཉམ་པོ་ཏེ་ནེ་ང་ཏང་སེབ་གཱཌ་ང་ཏང་བདེན་མེད་ན་ང་ཏང་སེབ་གཱཌ་བོ་ང་ཏང་ཟ་རུ་རི་ང་ཏི་ལ་དྭགས་སི་ཏེ་ནེ་སྤེ་ཤ་ལི་ང་ཏང་ཏེ་ནེ་ཡུཐ་གུན་ནི་ཕི་ཡ་ང་ཏང་ཚང་མ་ཟེར་གོས་སུ་ནོག། མི་མང་ལྷན་རྒྱས་ཚང་མ་མཐོང་སོ་ནོག། ཕྲུ་གུ་ཚང་མ་གུན་ནེ་ཏེ་ནེ་ནམ་ཟ་གྲང་མོའི་ནང་ཀོ་ཏེ་ནེ་མའི་ནས་ཏེ་ནེ་ང་ཏང་17ཌི་གྲི་སེལ་སི་ཡས་ནེ་ཏེ་ནེ་ཧང་གར་སི་ཊྲའིཀ་ཀ་ང་ཏང་ཞག་མ་བདུན་རེ་ཕྲུ་གུ་ནེ་ཟ་ཆ་ལ་ངོ་རྒོལ་ད་ཕྲུ་གུ་ནེ་བཞུགས་ཏེ་ཨིན་པིན། ཀའོ་ང་ཏང་ཏེ་ནེ་བདེན་མེད་ན་ང་ཏི་ལ་དྭགས་སི་ཏེ་ནེ་ང་ཏང་ཏེ་ནེ་ཕ་མེས་པའི་ཏེ་ནེ་ང་ཏང་སྐྱོབ་སེ་བོར་ཀ་ནེ་ང་ཏང་ཏེ་ནེ་ལམ་ལུགས་སྲོལ་ཤེས་རིག་གུན་ང་ཏང་ཏེ་ང་ཏང་ར་ཏེ་ནེ་ཡོང་ཅེས་ཆ་ནེ་ལ་དྭགས་སི་མ་འོངས་པའི་ཏེ་ནེ་ལ་དྭགས་བཞེངས་ཁན་ནེ་ཏེ་ནེ་ང་ཏང་ལས་སྣ་གུན་སྐྱོབ་སྟེ་བོར་ཅེས། ང་ཏི་ལ་དྭགས་པོ་མི་མང་ཐོག་ནེ་པོ་པུ་ལེ་ཤན་ཐོག་ནེ་མ་ལག་གསུམ་ཙམ་ཞིག་མ་ནེ་མེད་དེ་ནོག། ཏོ་སྟོར་ཅེས་སི་མ་འཇིགས་པ་འདུག། གལ་ཏེ་ང་ཏང་རྩ་ཁྲིམས་མི་ཐོག་ནེ་སྲུང་སྐྱོབ་ཅིག་མ་སལ་ན་སྐྱོ། ཐོ་རེ་རྡ་ར་སའི་དམག་འཐབ་དྲན་རྟེན་ནི་ཀ་ཀར་གིལ་བི་ཇེ་དི་བས་རྩི་ཡ་མཛད་ཅེས་ཨིན་ནོག། ད་ལོ་ཀོ་ཝིཌ་19ནི་བཞག་སྟེ་དགའ་སྟོན་དུས་པ་དང་ཉམ་པོ་རྩི་ཅེས་ཨིན་ནོག། འི་དུས་ནོར་ཐརན་ཀ་མཱནཌ་རི་ལེབ་ཊེ་ནེནཊ་ཇེ་ནེ་རལ་ཝའི་ཀེ་ཇོ་ཤི་ཀར་གིལ་ལི་དམག་འཐབ་སི་དཔའ་བོ་ཀུན་ལ་དད་གུས་ཞུ་ཡ་མཛད་ཅེས་ཨིན་ནོག། ཀར་གིལ་ལི་དམག་འཐབ་སི་ལོ་སྟོན་21པ་ཐོ་རེ་རྩི་ཅེས་ཨིན་ནོག། ཀར་གིལ་རྫོང་ངི་ཁག་སར་སྒམ་ཡུལ་ལི་ཀར་གིལ་དམག་འཐབ་སི་དཔའ་བོ་ཀུན་ནི་སྤར་ཚལ་ཀུན་དྲན་ན་མཛད་དེ་ཞིག་བཏང་ཨིན་ནོག། ཁག་སར་སྒམ་ཡུལ་ཀར་གིལ་ནེ་ཀི་ལོ་མི་ཊར་30སོང་ངི་རིང་ལ་ཐག་རིང་ལ་གནས་ཏེ་ཡོད་ཁན་ནི་སྒམ་ཡུལ་ཞིག་ཨིན་ནོག། ཀར་གིལ་ལི་དམག་འཐབ་སི་ནང་ཁྱད་ལེབ་ཁན་ནི་སྒམ་ཡུལ་ཅིག་ཅིག་ཨིན་ནོག། ཀར་གིལ་དམག་འཐབ་སི་རིང་ལ་འི་སྒམ་ཡུལ་པ་ཀུན་ནི་རང་རང་ངི་ཞིང་ཁང་དང་དུད་འགྲོ་སྒོ་ཕྱུགས་ཀུན་ཕངས་ཏེ་ཤོར་གོས་ཏེ་ཨིན་པིན། དམག་འཐབ་སི་ལོ་21གི་སྟིང་ནེ་ཡང་དམག་མི་ཁྱོག་ཐོང་ཀུན་ནི་ཡུལ་མི་ཀུན་སྐྱོབ་ཅེས་སི་ནང་ང་ག་ཟུག་ཕྱག་ལས་རིགས་མཛད་དེ་ཀུན་ ད་རུང་ངང་མར་རྗེ་ད་ནོག། ཡུལ་མི་ཀུན་ལ་ཀེབ་ཊན་སོ་རབ་ཀ་ལི་ཡ་ནེ་ཕྱག་ལས་ཀུན་ད་རུང་ངང་ཡུལ་མི་ཀུན་ནེ་དྲན་ནན་ཞིག་བཏང་ངེ་ནོག། Battle. It was quite hard for the people, those belongs to the village of Kaksar. In 2003, slowly, slowly, people coming back to the village and the life was coming through normal. And everybody obviously missed the village because in the village, after coming back in 2003, everything was almost finished. All the sites you can see, all the heritage area you can see, but only few places. བི་ཇེ་པི་རྫོང་ངི་ཁྲི་པ་རྡོ་རྗེ་དབྱངས་ཕྱུག་གི་དབུ་བཞུགས་སི་ནང་ང་ངེ་ཐུབ་ནུབ་ར་རྫོང་ངི་ཧྲི་དིལ་དེ་ཁྲི་པའི་གོ་སའི་ཕི་ཡ་ལྡམ་མ་མཛད་ཁན་བསྟན་འཛིན་བདེ་ལེགས་ག་དགའ་བསུ་ཞུ་ཅེས་སི་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། བི་ཇེ་པི་ནུབ་རའི་ཧྲི་དིལ་ད་ནི་ཀ་རྫོང་ངི་ཚད་མཛད་དེ་ཡོད་དེ་ནོག། གསར་བཞག་ལས་ཁག་གི་ནང་ཕྱག་ལས་མཛད་ཁན་ལྷ་པ་ཀུན་ནི་རེ་ཇིས་ཊེ་ཤན་ཡང་སྐྱར་མཛད་དེན་ཞིག་བཏང་ནོག། ལྷ་པ་ཀུན་ལ་རང་རང་ངི་མིང་ཐོ་ཀུན་རེ་ཇིས་ཊེ་ཤན་ཅོ་ཅེས་སི་སྟིང་མཇུག་གི་ཚེས་གྲངས་སེབ་ཊེམ་བར་རི་ཚེས་30་བོར་ཏེ་ཡོད་དེ་ནོག། ཁང་པ་ནང་གསར་བཞེངས་ངི་ལས་མཛད་ཁན་ཀར་ལ་པ་གུན་Building and Other Constructions Worker Welfare Board ཨིན་ན་རེ་ཇིས་ཊར་མཛད་དེ་ཡོད། ཡང་ཀར་ལ་པ་གུན་ནི་རང་རང་ངི་ཀར་པོ་རི་ནིའུ་མ་མཛད་ད་ཡོད། ལོ་མང་པོ་ཞིག་ནེ་ཁོང་ལ་ཞུ་བ་ཨིན་གི་ཁོང་ནི་རང་རང་ཀར་པོ་རི་ནིའུ་མཛད་ཉན་ཅེས་ནོག། ཨི་སྐབས་པོ་གཞུང་ངི་ཕྱོགས་ནེ་30་སེབ་ཊེམ་བར་ཚུག་པ་ལ་སལ་ཏེ་ཨིན་ནོག། ཡང་ཏེ་ན་ཙོགས་ལ་ཀར་ལ་པ་གུན་ནི་རང་རང་རེ་ཇིས་ཊེ་ཤན་ཀར་ཅོ་ཨིན་སམ་ན་ཁོང་ནང་ཨི་ཀ་སྐྱོད་དེ་རང་རང་ཨི་ཀ་ཕོམ་ནེན་ཏེ་ཀར་མཛད་ཉན་ཅེས་ཨིན་ནོག། ཡང་ཏེ་བ་ཕན་ཐོགས་ནེན་ཉན་ཅེས་ཨིན་ནོག། ཇུ་ལེ། སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གི་འཁྲུངས་སྐར་དང་ཤ་གཡོག་དགོན་པའི་ནང་ང་ཤ་ཅུ་ཀལ་དགོན་པའི་སློབ་དཔོན་རྡོ་རྗེ་གཙོས་པའི་དགེ་འདུན་པ་ལྷན་རྒྱས་དང་ཤ་གཡོག་གི་ཡུལ་མི་ཚང་མས་རྒྱས་པ་དང་མཉམ་པོ་རྩིས་མཛད་དོག། དང་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་75་པ་ཁལ་སེ་ནང་ཁལ་སེ་གཞོན་ནུ་ཚོགས་པའི་གྲ་སྒྲིག་ག་རྩིས་མཛད་དོག། མུ་ནི་སི་པལ་ཀ་མི་ཊི་ལེ་ཨེག་ཟི་ཀིའུ་ཊིབ་ཨོ་ཕི་སར་ཨེ་ཇི་ཟར་ག་རི་བཀའ་ཁྱབ་ཅིག་སྤེལ་ཁན་ནང་བཞིན་མུ་ནི་སི་པལ་ཀ་མི་ཊི་ལེ་ཁོ་རེ་ནང་གནས་ཁན་ནི་ཁྲོམ་མི་སུ་ཞིག་གི་པྲ་དྷན་མན་ཏྲི་ཨ་ཝཱས་ཡོ་ཇ་ན་ཨར་བན་བརྒྱུད་དེ་གོང་ཆག་སི་ཀ་ཕ་རེ་ཀ་བུ་ལོན་ལེན་ཉན་ཅེས་ཨིན་ནོག། ཐུགས་འདོད་ཡོད་ཁན་ཀུན་ནེ་ཀ་གུན་ལ་ལོ་འཁོར་རེ་ནང་ཡོང་སྒོ་600,000་གི་སང་ཉུང་ཡོད་དེ་ཀུན་ནེ་ཕར་བརྒྱ་ཐོག་ནེ་དྲུག་དང་བཅུ་ཟུར་ལྔའི་ཀ་600,000་ཚུགས་པའི་བུ་ལོན་ཀུན་ལེན་ཉན་ཅེས་ཡོད་དེ་ནོག། པྲ་དྷན་མན་ཏྲི་ཨ་ཝཱས་ཡོ་ཇ་ན་ཚང་མ་ལ་ཁང་པ་ཞུས་ཏེ་བུ་ལོན་སྣ་ཚོགས་ཤིག་སལ་ལེན་ཡོད་དེ་ནོག། ཞིབ་གསལ་ལེ་མུ་ནི་སི་པལ་ཀ་མི་ཊི་ཡིག་ཚང་ནེ་ཉེ་ཞ་རང་ངི་ཐུགས་རྒྱུས་མཛད། སྟིང་མཇུག་པའི་གནས་ཚུལ་ཁག་ཆ་ཀུན་ཡང་ལན་ཅིག་ཀོ་བིད་19་ནི་འགོག་ཐབས་སི་ཕི་ཡ་ཐོ་རེས་ནེ་ཕར་ལ་གཟའ་ཉི་མ་རིམས་སེ་གོས་རིགས་ཁག་ཅན་མན་པ་སྐྱེལ་འདྲེན་དང་ཚོང་ཁང་ཀུན་ཕེ་ཅེས་ལ་དགག་བྱ་སལ་ཏེ་ཅི་ན་ཚང་མ་ལ་ཁང་པ་ཞུས་ཏེ་བུ་ལོན་སྣ་ཚོགས་ཤིག་སལ་ལེན་ཡོད་དེ་ནོག། ཞིབ་གསལ་ལེ་མུ་ནི་སི་པལ་ཀ་མི་ཊི་ཡིག་ཚང་ནེ་ཉེ་ཞ་རང་ངི་ཐུགས་རྒྱུས་མཛད། སྟིང་མཇུག་པའི་གནས་ཚུལ་ཁག་ཆ་ཀུན་ཡང་ལན་ཅིག་ཀོ་བིད་19་ནི་འགོག་ཐབས་སི་ཕི་ཡ་ཐོ་རེས་ནེ་ཕར་ལ་གཟའ་ཉི་མ་རིམས་སེ་གོས་རིགས་ཁག་ཅན་མན་པ་སྐྱེལ་འདྲེན་དང་ཚོང་ཁང་ཀུན་ཕེ་ཅེས་ལ་དགག་བྱ་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་ཀེ་པེགས་བ་ཇེཊ་དི་ནང་ལོགས་ཀ་གློག་ཤུགས་སི་འཆར་གཞིའི་སྐོར་ལ་བསྐྱར་ཞིབ་མཛད་དེ་ནོག། ཡང་ཀར་གིལ་བི་ཇེ་དི་ཝས་ཐོ་རེ་སི་ཡ་མཛད་ཅེས་ཨིན་ནོག། ཡང་དམག་སི་དཔའ་བོ་ཀུན་ལ་དད་གུས་ཞུ་ཅེས་ཨིན་ནོག། ལྷན་རྒྱས་སི་ན་ཀུན་ན་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།